ܐܓܪܬܐ ܕܦܘܠܘܣ ܩܕܡܝܬܐ ܩܐ ܩܘܪ̈ܢܬܝܐ، ܩܦܠܐܘܢ ܕ12. ܐܚܘܢܘ̈ܬܝ، ܒܘܬ ܡܘܗܒ̈ܬܐ ܪ̈ܘܚܢܝܐ ܠܐ ܒܥܝܢ ܕܗܘܝܬܘܢ ܕܠܐ ܝܕܥܬܐ. ܟܐ ܝܕܥܝܬܘܢ ܕܐܝܡܢ ܕܚܢܦܐ ܝܬܘܢ ܗܘܐ، ܟܐ ܦܝܫܝܬܘܢ ܗܘܐ ܓܪܝܫܐ ܘܠܘܒܠܐ ܠܨܢܡ̈ܐ ܕܠܐ ܩܠܐ. ܒܘܬ ܕܐܗܐ ܡܕܥܝܘܟܘܢ ܝܘܢ ܕܠܝܬ ܐܢܫܐ ܕܗܡܙܡ ܒܪܘܚܐ ܕܐܠܗܐ ܘܐܡܪ: ܡܘܚܪܡܐ ܝܠܗ ܝܫܘܥ. ܘܠܐ ܐܘܦ ܚܕ ܒܬ ܐܡܪ: ܝܫܘܥ ܡܪܝܐ ܝܠܗ، ܐܠܐ ܒܪܘܚܐ ܕܩܘܕܫܐ. ܐܝܬ ܡܘܗܒ̈ܬܐ ܦܪ̈ܝܫܐ، ܐܝܢܐ ܐܝܬ ܚܕ ܪܘܚܐ. ܐܝܬ ܚܠܡܬ̈ܐ ܦܪ̈ܝܫܐ، ܐܝܢܐ ܐܝܬ ܚܕ ܡܪܝܐ. ܐܝܬ ܦܘܠܚܢ̈ܐ ܦܪ̈ܝܫܐ، ܐܝܢܐ ܐܝܬ ܚܕ ܐܠܗܐ ܕܟܐ ܦܠܚ ܟܠ ܡܢܕܝ، ܟܠܝܗܝ ܐܢܫ̈ܐ. ܐܝܢܐ ܩܐ ܟܠ ܐܢܫܐ ܦܝܫܐ ܝܠܗ ܝܗܒܐ ܓܠܝܢܐ ܕܪܘܚܐ ܠܝܘܬܪܢܐ ܟܠܢܝܐ. ܣܒܒ ܩܐ ܚܕ ܦܝܫܬܐ ܝܠܗ ܝܗܒܠܬܐ ܗܡܙܡܢ ܕܚܟܡܬܐ ܒܝܕ ܪܘܚܐ. ܘܠܗܘ ܐܚܪܢܐ ܦܝܫܬܐ ܝܠܗ ܝܗܒܠܬܐ ܗܡܙܡܢ ܕܝܕܥܬܐ، ܗܪ ܒܝܕ ܗܘ ܪܘܚܐ. ܠܚܕ ܐܚܪܢܐ ܦܝܫܬܐ ܝܠܗ ܝܗܒܠܬܐ ܗܝܡܢܘܬܐ، ܗܪ ܒܗܘ ܪܘܚܐ. ܘܠܗܘ ܐܚܪܢܐ ܡܘܗܒܬܐ ܕܒܣܡܬܐ، ܗܪ ܒܗܘ ܪܘܚܐ. ܠܚܕ ܐܚܪܢܐ ܥܒܕܬܐ ܕܚܝܠܐ ܓܘܪܐ، ܠܗܘ ܐܚܪܢܐ ܢܒܝܘܬܐ، ܠܚܕ ܐܚܪܢܐ ܦܪܫܬܐ ܒܝܠ ܪ̈ܘܚܐ، ܠܗܘ ܐܚܪܢܐ ܠܫܢ̈ܐ ܦܪ̈ܝܫܐ، ܘܠܗܘ ܐܚܪܢܐ ܦܫܩܬܐ ܕܠܫܢ̈ܐ. ܐܝܢܐ ܐܢܝ ܟܠܝܗܝ ܦܘܠܚܢ̈ܐ ܕܚܕ ܪܘܚܐ ܝܢܐ ܐܚܟܝ، ܟܐ ܦܠܐ ܠܟܠ ܐܢܫܐ ܐܝܟ ܕܒܣܡܐ ܠܗ. ܗܪ ܕܐܟܝ ܕܦܓܪܐ ܚܕ ܝܠܗ، ܐܝܢܐ ܐܝܬ ܠܗ ܪܒܐ ܗܕܡ̈ܐ، ܐܘܦ ܐܢ ܕܗܕܡ̈ܗ ܪܒܐ ܝܢܐ، ܐܝܢܐ ܟܐ ܥܒܕܝ ܚܕ ܦܓܪܐ، ܗܕܟܐ ܝܠܗ ܐܘܦ ܒܡܫܝܚܐ. ܣܒܒ ܐܚܢܢ ܟܠܢ ܦܝܫܠܢ ܥܡܝܕܐ ܒܝܕ ܚܕ ܪܘܚܐ ܓܘ ܚܕ ܦܓܪܐ، ܐܢ ܝܗܘܕܝ̈ܐ ܝܢ ܝܘܢܝ̈ܐ، ܐܢ ܥܒܕ̈ܐ ܝܢ ܚܐܪ̈ܐ، ܟܠܢ ܦܝܫܠܢ ܡܘܫܬܝܐ ܚܕ ܪܘܚܐ. ܣܒܒ ܦܓܪܐ ܠܐ ܝܠܗ ܦܝܫܐ ܥܒܝܕܐ ܡܢ ܚܕ ܗܕܡܐ، ܐܠܐ ܡܢ ܪܒܐ. ܐܢ ܐܩܠܐ ܐܡܪܐ: ܣܒܒ ܠܐ ܝܘܢ ܐܝܕܐ، ܐܢܐ ܠܐ ܝܘܢ ܚܕ ܣܗܡܐ ܡܢ ܦܓܪܐ، ܠܐ ܒܛܠܐ ܕܗܘܝܐ ܚܕ ܣܗܡܐ ܡܢ ܦܓܪܐ؟ ܘܐܢ ܢܬܐ ܐܡܪܐ: ܣܒܒ ܠܐ ܝܘܢ ܥܝܢܐ، ܐܢܐ ܠܐ ܝܘܢ ܚܕ ܣܗܡܐ ܡܢ ܦܓܪܐ، ܠܐ ܒܛܠܐ ܕܗܘܝܐ ܚܕ ܣܗܡܐ ܡܢ ܦܓܪܐ؟ ܐܢ ܟܠܗ ܦܓܪܐ ܗܘܐ ܗܘܐ ܥܝܢܐ، ܐܝܟܐ ܒܬ ܗܘܝܐ ܗܘܐ ܫܡܥܬܐ؟ ܐܢ ܟܠܗ ܦܓܪܐ ܗܘܐ ܗܘܐ ܢܬܐ، ܐܝܟܐ ܒܬ ܗܘܝܐ ܗܘܐ ܫܩܠܬܐ ܕܪܝܚܐ؟ ܐܝܢܐ ܐܕܝܐ ܐܠܗܐ ܡܘܪܝܙ ܠܗ ܠܗܕܡ̈ܐ ܕܓܘ ܦܓܪܐ ܟܠ ܚܕ ܒܕܘܟܐ، ܐܝܟ ܕܒܣܡ ܠܗ ܠܗ. ܐܢ ܗܘܝ ܗܘܘ ܟܠܝܗܝ ܚܕ ܗܕܡܐ، ܕܐܟܝ ܒܬ ܗܘܐ ܗܘܐ ܦܓܪܐ؟ ܐܝܢܐ ܐܝܟ ܕܝܠܗ، ܐܝܬ ܪܒܐ ܗܕܡ̈ܐ، ܐܝܢܐ ܚܕ ܦܓܪܐ ܝܠܗ. ܥܝܢܐ ܠܐ ܡܨܝܐ ܐܡܪܐ ܠܐܝܕܐ: ܠܐ ܝܘܢ ܣܢܝܩܬܐ ܐܠܟܝ. ܘܪܫܐ ܠܐ ܡܨܐ ܐܡܪ ܠܐܩܠܐ: ܠܐ ܝܘܢ ܣܢܝܩܐ ܐܠܟܝ. ܐܠܐ ܒܘܫ ܙܘܕܐ ܗܕܡ̈ܐ ܕܟܐ ܚܫܒܚ ܠܗܘܢ ܒܘܫ ܡܚܝܠܐ، ܐܝܬ ܣܢܝܩܘܬܐ ܒܘܫ ܪܒܐ ܥܠܝܗܝ. ܘܐܢܝ ܗܕܡ̈ܐ ܕܟܐ ܚܫܒܚ ܠܗܘܢ ܒܘܫ ܒܨܘܪ̈ܐ ܓܘ ܦܓܪܐ، ܒܘܫ ܙܘܕܐ ܟܐ ܡܝܩܪܚ ܠܗܘܢ. ܘܐܢܝ ܗܕܡ̈ܐ ܕܢܟܦܬܐ ܝܢܐ، ܒܐܕܒܘܬܐ ܟܐ ܚܫܒܚ ܠܗܘܢ. ܟܕ ܗܕܡ̈ܢ ܕܐܝܩܪܐ ܠܝܬ ܠܗܘܢ ܣܢܝܩܘܬܐ، ܐܝܢܐ ܐܠܗܐ ܡܘܪܝܙ ܠܗ ܗܕܡ̈ܐ ܕܦܓܪܐ، ܘܝܗܒܠ ܠܗ ܐܝܩܪܐ ܙܘܕܐ ܠܗܕܡ̈ܐ ܕܝܗܘܘ ܣܢܝܩܐ. ܕܠܐ ܗܘܐ ܦܘܠܓܐ ܓܘ ܦܓܪܐ، ܐܠܐ ܟܠ ܗܕܡܐ ܐܟܠ ܚܡ ܗܪ ܕܗܘ ܐܚܪܢܐ. ܡܢ ܚܕ ܗܕܡܐ ܓܢܓܪ، ܟܠܝܗܝ ܗܕܡ̈ܐ ܟܐ ܓܢܓܪܝ ܥܡܗ. ܘܐܢ ܚܕ ܗܕܡܐ ܦܐܫ ܡܝܘܩܪܐ، ܟܠܝܗܝ ܗܕܡ̈ܐ ܟܐ ܦܨܚܝ. ܗܕܟܐ ܐܚܬܘܢ ܝܬܘܢ ܦܓܪܐ ܕܡܫܝܚܐ، ܘܟܠ ܚܕ ܡܢܘܟܘܢ ܗܕܡܐ ܝܠܗ ܓܘܗ. ܘܡܘܬܒ ܠܗ ܐܠܗܐ ܚܕܟܡܐ ܓܘ ܥܕܬܐ، ܩܕܡܝܬܐ ܫܠܝܚ̈ܐ، ܘܕܬܪܝ ܢܒܝ̈ܐ، ܘܕܬܠܬܐ ܡܠܦܢ̈ܐ، ܒܬܪ ܗܕܐ ܥܒܕܢ̈ܐ ܕܚܝܠܐ ܓܘܪ̈ܐ، ܘܐܢܝ ܕܐܝܬ ܠܗܘܢ ܡܘܗܒ̈ܬܐ ܕܒܣܡܬܐ، ܘܐܢܝ ܕܡܨܝ ܗܝܪܝ ܠܐܚܪ̈ܢܐ، ܘܐܢܝ ܕܐܝܬ ܠܗܘܢ ܡܘܗܒܬܐ ܕܬܓܒܪܬܐ، ܘܐܢܝ ܕܗܡܙܡܝ ܒܠܫܢ̈ܐ ܦܪ̈ܝܫܐ. ܩܡܘ ܟܠܝܗܝ ܫܠܝܚ̈ܐ ܝܢܐ؟ ܝܢ ܟܠܝܗܝ ܢܒܝ̈ܐ ܝܢܐ؟ ܝܢ ܟܠܝܗܝ ܡܠܦܢ̈ܐ ܝܢܐ؟ ܝܢ ܟܠܝܗܝ ܥܒܕܢ̈ܐ ܕܚܝܠܐ ܓܘܪ̈ܐ ܝܢܐ؟ ܝܢ ܟܠܝܗܝ ܐܝܬ ܠܗܘܢ ܡܘܗܒ̈ܬܐ ܕܒܣܡܬܐ؟ ܝܢ ܟܠܝܗܝ ܟܐ ܗܡܙܡܝ ܒܠܫܢ̈ܐ؟ ܝܢ ܟܠܝܗܝ ܟܐ ܦܫܩܝ؟ ܛܥܡܘܢ ܡܢ ܟܠܗ ܠܒܘܟܘܢ ܡܘܗܒ̈ܬܐ ܒܘܫ ܓܘܪ̈ܐ. ܐܝܢܐ ܐܕܝܐ ܒܬ ܡܚܙܢܘܟܘܢ ܐܘܪܚܐ ܒܘܫ ܨܦܝܝ.